ହେଲା ବାଧା। ପ୍ରିୟା ରେ, ପ୍ରିୟା ରେ, ତୋର ବିନା ମୋର୍ କାହାଣୀ ଅଧା। ରାଧା ଗୋ, ରାଧା ଗୋ, ତୋର ବିନା ମୋର୍ କାହାଣୀ ଅଧା। ସଖା, ବେଲେ ମାଇ ଘରକେ ଯିମା। ଆଏ? ସଖା ହୋ, ଇ ରାଧାର କଥା କହି ଦୂତୀ ଗଲା ତାର ସଜନ, କି ବୁଦ୍ଧି କରିବି ବୋଲି ଭାବନ୍ତି ମୋହନ। ଇ ରାଧାର କଥା କହି ଦୂତୀ ଗଲା ତାର ସଜନ, କି ବୁଦ୍ଧି କରିବି ବୋଲି ଭାବନ୍ତି ମୋହନ। ହାୟ ରାଧା, ହାୟ ରାଧା ବୋଲି, ହାୟ ରାଧା, ହାୟ ରାଧା ବୋଲି ଯିବା କାଏଁ ଜୀବନ। ରାଧାର ବିନା ଛିନା ଲାଗେ ଗୋପ ବୃନ୍ଦାବନ, ରାଧାର ବିନା ଛିନା ଲାଗେ ଗୋପ ବୃନ୍ଦାବନ। ଦୂତୀକା ମୁଖରୁ ଶୁଣି ଅଚ୍ୟୁତ, ମଦର ଜ୍ୱାଳାରେ ତୋର ଆରତ। ପଳଙ୍କ ତେଜି ଉଠିଲେ ମୋହନ, ପଳଙ୍କ ତେଜି ଉଠିଲେ ମୋହନ, ଚନ୍ଦ୍ରସେନାପୁରେ କଲେ ଗମନ, ରାଧା ଶୟନ ମନ୍ଦିରେ। ଆଗ ଦୁଆରେ ପ୍ରବେଶ ହୋଇ ହୃଷୀକେଶ ଦୀନବନ୍ଧୁ, ଦୀନବନ୍ଧୁ। ହରି କବାଟରେ କର ଦେଲେ ଦୀନବନ୍ଧୁ। ଆଗୋ ରାଧା ରାଧା ବୋଲି ଡାକନ୍ତି ଧୀରେ, କେତେ ନିଦ୍ରା ଯାଅ ଉଠ ସତରେ। ରାଧା ରାଧା ବୋଲି ଡାକନ୍ତି ଧୀରେ, କେତେ ନିଦ୍ରା ଯାଅ ଉଠ ସତରେ। ବହନ କବାଟ ଦିଅ ଫିଟାଇ, ଆଗୋ ବହନ କବାଟ ଦିଅ ଫିଟାଇ, ତତେ ଆଶା କରି ଆସିଛି ମୁଇଁ, ଅଙ୍ଗ ଠାରୁଛି ମତେ। ଆଗୋ ଆଲିଙ୍ଗନ ବାରେ ଦିଅ ବ୍ରଜେଶ୍ୱରୀ ରାଧିକେ ମୋ ରାଧିକେ। ସଖୀ କବାଟ ଖୋଲ ତୁରିତେ ଗୋ ରାଧିକେ। ସଖା, ମାଇ ଘର ଘରକେ ପହଞ୍ଚିଲା, ମାଇ ଘର ଘର ଟିକେ ଦେଖ ତ। ହଏ, ହଏ। ନୂଆ ନୂଆ ଲାଗୁଛେ, ବନେଇ ଦେଲୁ ନି ଏଥି କିନି। ସଖା। ଆଚ୍ଛା, ମାଇକେ ଉଠାମା। ଯେ ଆହ ସଖା, ଯେ ମାଇ ଘରେ ତାଲା ଦେଇଛନ୍ 28ଟା ଆଜି। ତାଲା ଖୁଲମା। ଦେବି, ଫଟେଇ ଦେବି କେ? କେନ୍ତା କର୍ମା ସେ? ଲଟ ପାଇମା କହ ତ, ହେ ତାଲା ଫଟେଇ ଦେଲେ। ମାମୁ କେତେ ପରିଶ୍ରମରେ ହେ ଗୁରସ୍ ନଉଛନ୍, ହେ କାଣା ମିଶେଇ ନଉଛନ୍? କାଣା? ଖଲିଆ ପାନ୍। ଆଚ୍ଛା, ଆଚ୍ଛା, ଆଚ୍ଛା। 1 ଲିଟର ଗୁରସ୍‌ରେ 3 ଲିଟର ଖଲିଆ ପାନ୍ ଦଉଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ବେଲେ ତାଲା ଖୁଲମା। ଇ ରସମତୀ ରସାଲି ରେ ମୋର୍ କସି ଅଏଲା। ଆଗୋ ଗୁଟେ ଗୁଟେ କରି ଖୁଲି ଦେମି ତୋର 28ଟା ତାଲା। ଆଗୋ ଗୁଟେ ଗୁଟେ କରି ଖୁଲି ଦେମି ତୋ 64ଟା ତାଲା। ଏଟା କେନ୍ ପୁରାଣର କଥା ବହଲା ତୋରଟା? କେନ୍ ପୁରାଣର କଥା? ଇଟା ହଉଛେ ଅମରି ପୁରାଣ। ଆଚ୍ଛା, ଆଚ୍ଛା, ଆଚ୍ଛା। ବାବୁରେ, ଆଗୋ ଗୁଟେ ଗୁଟେ କରି ଖୁଲି ଦେମି ତୁମର 28ଟା ତାଲା। ଆଗୋ ଗୁଟେ ଗୁଟେ କରି ଖୁଲି ଦେମି ତୁମର 28ଟା ତାଲା। ରସବତୀ ରସାଲି ରେ ମୋର୍ କସି ଅଏଲା। ରସବତୀ ରସାଲି ରେ ମୋର୍ କସି ଅଏଲା। ମାଇଗୋ, ଗୁଟେ ଗୁଟେ କରି ଖୁଲି ଦେମି ତୁମର 28ଟା ତାଲା। ଗୁଟେ ଗୁଟେ କରି ଖୁଲି ଦେମି ତୁମର 28ଟା ତାଲା। ବୋଲି କରି ହରି କବାଟ କର ଦେଲେ। ମସ୍ତକ ମଝିରୁ ସତେ ଝରୁଛେ କେତେ ରୁଧିର। ଦିନେ ରାଧାପୁରକେ କୃଷ୍ଣ ଭଗବାନ ଯାଇଥିଲେ। ସଖା, ଆଟ୍କେ ଆଟ୍କେ ପିଟି ପିଟି କରି, ପିଟି ପିଟି କରି ଅଲାଜିଆ ହେଇଗଲେ। ଅଲାଜିଆ ହେଇଗଲା, ଝୁମରି ବି ପଡଲେ। ଇ ସବ୍ ଜାନିଛେ ଯେ ସେ ଜାଗାରେ ସେ ଟାଟି ଗୁଟେ ଭାତ ଖଣ୍ଟାଟେ ଗିଜରି ଥିଲା। ଭାତ ଖଣ୍ଟାଟେ ଗିଜରି ଥିଲା, ଆଚ୍ଛା ହଉ। ଯେ ସେ ଭାତ ଖଣ୍ଟା ଯେତେ ବାଜିଗଲା, କୃଷ୍ଣ ମହାପୁରୁଷ ରକତ କେତନି କେତେ ବାହାରିଲା। ଯେତେବେଲେ ରକତ ବାହାରି ପଡ଼ିଛେ, ତ କାଣା ହେଲା ବାବୁରେ? ତାହା ଜାଣି ବେଦ ବ୍ରହ୍ମା ଆସିଲେ ସତେ ସତ୍ୱର। କଟାକ୍ଷ ମନ୍ତ୍ରକୁ ପଢ଼ି ଶୁଖାଲେ ରୁଧିର ମୋର। ଯେତେବେଲେ ରକ୍ତ ବନ୍ଦ ନି ହେଲା, ବେଦ ବ୍ରହ୍ମା ଜାନିକରି ଆସଲେ, ଆର୍ କଟାକ୍ଷ ମନ୍ତ୍ର ପଢ଼ିକରି କୃଷ୍ଣ ମହାପ୍ରଭୁ ସେ ରକତକେ ଶୁଖାଲେ ରେ ବାବୁରେ। ଯେନ୍ ବାଜିଥିଲା, ଘା ହେଇଥିଲା, ସେ ରକତକେ ଶୁଖେଇ ଦେଲେ ଆର୍ କହେଲେ, ତମେ କାହିଁ ଆଇଛ ବୋଲି। କଟାକ୍ଷ ମନ୍ତ୍ର ମୁଁ ବୋଧେ ନାଇଁ, ହିଲିଂ ଗିଲିଂ ସିଲିଂ ସ୍ୱାହା, ଅମକା ଢିମକା। ନାଇଁ, କଟାକ୍ଷ ମନ୍ତ୍ର। ଯେ ସଖା, ତମେ କାହିଁ ଆଇଛ ବଏଲେ, ତ ସେହି ଯାଏ କୃଷ୍ଣ ଭଗବାନ କହେଲେ, ମୋର୍ ମାଇ ଘରକେ ମୁଇଁ ଆସିଛେଁ, ମାଇ ଘରେ 28ଟା ତାଲା ଦେଇଛନ୍, ତ ଇ ଚାବି ମୁଇଁ ନିନ, କେନ୍ତା କରମି ବଏଲେ। ତ ସେହି ଜାଗାରେ କହେଲେ, ତମର ମାଇ ଯେନ୍ ତାଲା ଦେଇଛନ୍, ତମେ ଇ ଅସ୍ତ୍ର ଗୁଟେ ନିଅ ବଏଲେ, ଆର୍ ଗୁଟେ ଶର୍ ଗୁଟେ ଦେଲେ। ସେ ଶର ନା। ସଖା, ଲକ୍ଷ୍ମଣ ଶରଟେ ଦେଲେ ହୋ, ମୋ ପୁରୁ ଅନ୍ତର ହେଲେ। ଲକ୍ଷ୍ମଣ ଶରଟେ ଦେଲେ ହୋ, ମୋ ପୁରୁ ଅନ୍ତର ହେଲେ। ଲକ୍ଷ୍ମଣ ଶର ପାଇ ମନୁ ମୋ ଚିନ୍ତା ଛାଡ଼ିଲା। ଲକ୍ଷ୍ମଣ ଶର ପାଇ ମନୁ ମୋ ଚିନ୍ତା ଛାଡ଼ିଲା। ଇ ରସବତୀ ରସାଲୀରେ ମୋର୍ କସି ଅଏଲା। ଇ ରସବତୀ ରସାଲୀରେ ମୋର୍ କସି ଅଏଲା। ଏ ମୋର୍ ପାହାତି ତରା। ତ ସଖା, ଯେତେବେଲେ ଲକ୍ଷ୍ମଣ ଶର ପାଇଗଲେ କୃଷ୍ଣ ଭଗବାନ, ତାଲା ତ ଖୁଲି ନି ହେଲା, ଯେ କାଥିକେ ଫୁଡ଼ି କରି ଭିତରେ ଗଲି କରି ଯାଇଥିଲେ। ବୋଇଲେ ଇଟା ଛଅ ବଖରା ଅଛେ ବୋଲ। ହଏ। ମାଇ ଘରେ ହେ ବଖରାରେ ଅଛନ୍। ହଏ। ଇ ବଖରାରେ ପହଲା ଗେଟ୍। ହଁ। ଫୁଡ଼ି କରି ଭିତରେ ଗଲେ ଯେ, ଏଟା ଭାଗବତ ପ୍ରମାଣ ଅଛେ ବାବୁରେ। ତ ଇହାଦେ ମାଇ ଘରକେ ଉଠାମା। ହଇ କି ରାଧା ମାଇ, ରାଧା ମାଇ, ରାଧା ମାଇ, ଗଜ ଯନ୍ତ ପଳାଙ୍କର ନିଦ୍ରା ଭାଙ୍ଗ ଗୋ କିଶୋରେ। ଓହୋରେ। ଆର୍ କିଏ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି? ମାଇ ଗୋ, କାମ ଆତୁରେ ଡାକୁଛୁ ମୋ କୁଞ୍ଜ ବିହାରୀ, କୁଞ୍ଜ ବିହାରୀ, କୁଞ୍ଜ ବିହାରୀ। ଓହୋରେ। ଆରେ କୁଞ୍ଜ ବିହାରୀ ଯେ ଶ୍ରୀ ସୁଖ ସାରୀ, ଶ୍ରୀ ସୁଖ ସାରୀ। ମାଇ ଗୋ, ମୋ ନାମ ଘନଶ୍ୟାମ, ଘନଶ୍ୟାମ। ଓରେ। ଆରେ ଘନ ଯେ ଆକାଶ ଚିହ୍ନ, ଯା ଖୋଜି ଯା ତୁ ସେ ପଦ୍ମ, ସେ ସ୍ୱର୍ଗ ବନ। ନା ନା ମାଇ, ମୋର ରସିକ ଭ୍ରମର ବର, ଚୁମ୍ବି ପୁଷ୍ପ ତୁମର। ଓରେ। ଆର୍ ଯା ଯା ରେ ବାଡ଼ି ଖିଆ କଲା ଭମର, ଯା ଖୋଜି ଯା ତୁ ସେ ପଦ୍ମ ବନର। ସଖା, ମାଇ ଘରେ କାଁ ବଏଲେ ଶୁନି ପାରଲ ତ? ଏ ବାବୁ, ଆମେ ତ ବନକେ ଯାଇକିନା ସତ୍ କଥା। ହେଲେ ହେନେ ତ ପଦମର ନାଇଁ ନ ବୁଆ, ଫୁଲ ଫୁଲା ନାଇଁ ଫୁଟି, ଖାଲି ପାଏନ୍ ନ ଅଛେ। ବେଲେ କେନ୍ତା କର୍ମା? କେନ୍ତା କର୍ମା? ମାଇ ଘର ଗୁଟେ ପଦ୍ମ ବନ। ଆଚ୍ଛା, ଆଚ୍ଛା, ଆଚ୍ଛା। ଯା ହେ ଫୁଲକେ ଚିରକିଟି ପୁରା ଛିଡ଼େଇ ଧରିକି ପଳେଇ ଆ। ଚିରକିଟି ଦେମି। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ମାଇ ଗୋ ମୋର ସୁନ୍ଦର ଫୁଲଟିଏ ଅଛି ଗୋ ତୋର। ଅତି ଯତନେ ଗଢ଼ିଛି ଦୈବ, ଆର୍ ମତେ ଦେଲେ ମାଇ ଯଶ ପାଇବ ଗୋ ସୁଗନ୍ଧ ବାସନା ତାର। ଆଗୋ ହେଉଅଛି ଶ୍ରଦ୍ଧା ବେଗେ ଦିଅ ରାଧା, ମାଇ ଗୋ ହେଉଅଛି ଶ୍ରଦ୍ଧା ବେଗେ ଦିଅ ରାଧା। କୃପା କର ଅନାଦର ଚାନ୍ଦ ମୋହେ ନିରାଶ ନ କର ତୁହେ। ନିରାଶ ନ କର ତୁହି ରାଧା ମାଇ, ଆସିଛେ କଲା କହ୍ନେଇ। ଯେ ନାଲୋ ନନୀ, ଏ ଆମର୍ ଘରକେ କିଏ କିଏ ଆଇଛନ୍ ଯେ ଯତ କହେବ, ଏ ପିଲାମାନେ ତମର୍ ନାଁ କାକେ ନା ବୋଲବ ଯ। ନା ଗୋ ମାମୁ, ଏ ପିଲା, ଆମର୍ ଘରକେ ପରେ କିଏ ଗୁଟେ ଆଇଛନ୍? ୟେସ୍। ଆମର୍ ଘରକେ ପରେ କିଏ ଗୁଟେ ଆଇଛନ୍? ନୋ। ନୋ? ନୋ ବେଲେ ଫେର୍ କାଣା ଗୋ ମାମୁ? ନୋ। ନୋ ବେଲେ ଏଟା ଫେର୍ କ୍ୟା ହେ? ନୋ ବେଲେ ଫେର୍ କାଟା ଗୋ? କାଣା କହେଲ ନାଇଁ ବୁଝିନି ମୁଇଁ। ଇଟା ଯେନ୍ ଆମର୍ ଘରକେ କିଏ ଗୁଟେ ଆସିଛେ କହୁଛେଁ। ନୋ ବନି ଯେ। ଇଟା ନୋ ବେଲେ ଫେର୍ କାଣା? ନୋ ବନି ତ କାଣା? ୟେସ୍, ୟେସ୍, କିଏ ଗୁଟେ ଆସିଛେ। ୟେସ୍, କିଏ ଗୁଟେ ଆଇଛେ? ହଁ। ନୋ, କିଏ ନୋ, କିଏ ନୋ? କିଏ ନୋ, କିଏ ନୋ? ନା ଗୋ ମାମୁ, ଚାଲ୍ ଚାଲ୍ ଆମର୍ ବାରି ଆଡ଼େ ଖୋଜି ଯିମା। ବାରି ଆଡ଼େ? ହଁ। ଖୋଜି ଯିମା? ହଁ। ୟେସ୍। ଚାଲ, ମୋର୍ ପଛେ ପଛେ ଆଇବ। ନା ଗୋ ମାମୁ, ନାଇଁ ମା, ତୁଇ ଆଗେ ଚାଲ୍, ମୁଇଁ ତୋର୍ ପଛେ ଯିମି। ନାଇଁ ବା, ଚାଲ୍। ନାଇଁ, ନାଇଁ, ନାଇଁ। ଦେଖୁଛୁ, ଖାଇବଲା ନାଇଁ କହେଲାନ, ତୁଇ ଆଗେ ଚାଲ୍ ସିନା। ନାଇଁ, ତୋତେ ନା ନାଇଁ ଖାଇବଲା। ଆସ୍ ନା, ନାଇଁ ବୋଲେ ତୁଇ ନାଇଁ ଆସ୍ ନା। ଆଉ ତୋତେ ଯେତେବେଲେ ମୁଇଁ ଫିରିକିରି ଆଇଲି, ତୋତେ ଧୁମ୍ ପିଟମି। ହଁ, ମୋର୍ ପଛେ ନାଇଁ ଆଇଲେ ପିଟମି, ଆଉ ମୋର୍ ଆଗେ ନାଇଁ ଗଲେ ବି ତୋତେ ପିଟମି। ହଁ, ହେନା ଜୁଗଲୁ ବୋଲେ ବି ପିଟମି। ପରା ମାରିଟା ଶସ୍ତା ଅଛେ ବୋଲ। ହଁ, ମୋରଟା ଶସ୍ତା। ହଁ। ନା ରେ, ଖେର୍ ଚୋର୍, ଗଜା ବସିଆର ଚୋର୍। ତୁଇ ଖାଲେ ଯିବୁ ନହେଲେ। ପଛା କର। ଆରେ ତୋର ପଛାଟା କାଣା? ଆରେ, ଆରେ। ହଁ। ହଁ। ବାବୁ? ଏଟା କାଁ ବାବୁ? ଏ ବାବୁ ରେ, କେନ୍ ବାବୁ? ହଁ। କେନର୍ ବାବୁ? କେନର୍ ବାବୁ? ଆମର୍ ଘରେ ଏନ୍ତା ବାବୁ ନାଇଁ ନ। ଘରର୍ ବାବୁ? ନା ରେ, କୋଉ କଥା କହୁଛେ? ଆମର୍ ଘରେ କେନ୍ ବାବୁଟା ଅଛେ? ଘରର୍ ବାବୁ। ମୁଇଁ ନାଇଁ ଜାନି ବୁଆ। ଏ ପିଲା। ହଁ, ହଁ। ତୁମେ କିଏ? ମୁଇଁ ଗୋପୁର ଆସିଛେଁ, କୃଷ୍ଣଚନ୍ଦ୍ର ଗୋ। କା ଚନ୍ଦ୍ର? ନନ୍ଦ ଯଶୋଦାଙ୍କର ପୁଅ କୃଷ୍ଣଚନ୍ଦ୍ର। ନନ୍ଦ ଯଶୋଦାର ପୁଅ କୃଷ୍ଣଚନ୍ଦ୍ର। ନାଇଁ ତ ଆମର୍ ନାନୀର ଛୁଆ ପିଲା ନାଇଁ ଥାଇ ଏନ୍ତାଟା। ନାଇଁ ଗୋ। ମାୟା କରିଦେଲି ଯେ ବଡ଼ ହେଇଗଲୁ। ମାୟା କରିଦେଲ, ବଡ଼ ହେଇଗଲ। ଏ ପିଲା, ତୁଇ କେନୁ ଆଇଛୁ? ବାବୁ, ଇଟା ଗୋପ ପୁରା ମୁଇଁ ଆଇଛେଁ ଖପର ଉପରୁ। କେନ୍ ଆଡୁ ଖପର ଅଛେ? ଖପର, ଖପର। ଖପର ଉପରୁ ତୁମେ ଆଇଛ? ଜାନି ଖପର ଉପରୁ। ସତେ କାଏଁ? ଏ ବୋହୁ, ଜଣକର ନାଁ ହଉଛେ କୃଷ୍ଣଚନ୍ଦ୍ର, ଆଉ ଜଣକର ନାଁ ହଉଛେ କୁକୁର ଚନ୍ଦ୍ର ଲୋ। ଜଣେ ଆଇଛେ ଗୋପ ଉପରୁ, ଆଉ ଜଣେ ଆଇଛେ ଖପର ଉପରୁ। ଏ ମା, ହେନ୍ତା ବୋଲୁଛନ୍? ହଏ। ମା, ଗୋପ ଉପରୁ ଜଣେ, ଆଉ ଜଣେ ଖପର ଉପରୁ। ହେ, ବାସି ହାଡ଼ ଚାଟି ଦେମି। ଆଁ? ବାସି ହାଡ଼। ବାସି ହାଡ଼? ଆ, ଚାଟବୁ। ଯେ ନାଇଁ ଲୋ ନାନୀ, ଇଟା ତମର ଘରେ ରଖିଦେବ ବୋଲବ ଯ। ଇନରଟା କହ ବୋଲ। ଇଟା କାଁ ହଉଛି? ଇନରଟା କହେମୁ? ହଁ। ଇନରଟା କହେମୁ? ଅରିଜିନାଲଟା ଦରକାର। ଅରିଜିନାଲଟା? ହଁ। ଜଣକର ନାଁ ଚାପୁ ବୋଲେ ଜଣକର ନାଁ ଟେକୁ। ଏ ବୋହୁ। ଜଣକର ନାଁ ଚାପୁ, ଜଣକର ନାଁ ଟେକୁ। ଆଗୋ ଟେକୁ। ହଁ। ଚାପୁ। ହଁ। ମା, କାଣା କେ ଚାପିଥିଲ ଯେ ଚାପୁ ବୋଲି ନାଁ ପାଇଲ? କାଣା କେ ଟେକିଥିଲ ଯେ ଟେକୁ ବୋଲି ନାଁ ପାଇଲ? ଆଗୋ, ଯେତେବେଲେ ଇନ୍ଦ୍ର ବିବାଦ ହେଲା, 7 ଦିନ 7 ରାତ ବର୍ଷା କଲା, ଗିରି ଗୋବର୍ଦ୍ଧନ ଟେକିଥିଲେ ବୋଲି କରି, ଟେକୁ। ଆରେ ବଲି ରାଜାକେ ଚାପିଥିଲେ ବୋଲି କରି, ଆମ ନାଁ ହେଲା ଚାପୁ। ଯେଇଟା ନେଇ ଚଲେ, ଇନଟା କହ। ନେଇ ଚଲେ। ଜଣକ ନାଁ ମାରୁ ଆର୍ ଜଣକ ନାଁ ଚିରୁ। ହଏ ଗୋ, ଷ୍ଟେପନି ଚକା, ମାଇନେ ନି ଚଲେ ବୋଇଲି। ତମେ କାଣା କେ ମାଇଲ ଯେ ମାରୁ ନାଁ ପାଇଲ? ଆର୍ କାଣା କେ ଚିରଲ ଯେ ଚିରୁ ନାଁ ପାଇଲ? ଭକ୍ତ ପ୍ରହ୍ଲାଦକେ ଉଦ୍ଧାର କଲୁ, ହଁ। ଆର୍ ହିରଣ୍ୟକେ ଚିରଲୁ ବୋଲି। ଇଏ ମା। କାଣା ତମେ ଚିରିଥିଲ ଯେ ଏନ୍ତା ହେଇଗଲ? ହିରଣ୍ୟକେ। ହଁ। ତ ଆମର ନାଁ ଚିରୁ। ହେନ୍ତା ଚିରଲ। ଆର୍ ସୀତାକେ ଉଦ୍ଧାର କଲୁ, ହଁ। ରାବଣକେ ମାରଲୁ ବୋଲି କରି। ଆମର ନାଁ ହେଲା। ଏ ନନି, ଯେନ୍ ହିସାବେ ଛାତିକେ ଏନ୍ତା କରୁଛନ୍ ନି କେଁ? ହଁ। ଇ ମାମୁ ହେତେବେଲେ ହିରଣ୍ୟ ରୂପ ନେଇକି ଚିରିଥିଲେ ବାଗିର୍ ମତେ ଲାଗିଗଲା। ଇ ବଗ। ଇସ୍। ଦେଖୁଛ? ହଁ। ଯେ ନା ଗୋ, ମତେ ଇଟା ଭଲ୍ ନି ଲାଗବାର୍, ଇନରଟା କହ। ଇନରଟା କହେମୁ। ହଏ। କୃଷ୍ଣଚନ୍ଦ୍ର, କୃଷ୍ଣଚନ୍ଦ୍ର, କୃଷ୍ଣଚନ୍ଦ୍ର। ଏ, କୃଷ୍ଣଚନ୍ଦ୍ର। ହଁ। ବାବୁ ନାଁ? ହଁ। ଆଗୋ ବାବୁ, ତମର ନାଁ କୃଷ୍ଣଚନ୍ଦ୍ର? ହଏ, ହଏ, ହଏ। ଠକୁଛ। ଡାଉଟ ଲାଗୁଛେ, ହେ? ଡାଉଟ ଲାଗୁଛେ। ଡାଉଟ ଲାଗୁଛେ, ଚେକ୍ କରିଦିଅ। ନାଇଁ, ନାଇଁ, ହେନ୍ତା କେନ୍ତା ହେନ୍ତା। ହଗୋ, ହେନ୍ତା ହେଲେ ମୁଇଁ ବାବୁକେ କଥାଟେ ପଚରାମି। ପଚରା। କାଣା ଗୋ? ଦୁଇଟା ଶାଢ଼ୀ, ତିନିଟା ଶାଢ଼ୀ, ଚାରିଟା ଶାଢ଼ୀ। ସତେ କେଁ? ଓ, ଗଣ୍ଡି ଛଡ଼ା। ମାମୁ ଗୋ। ନାଇଁ। ଓ ବଂଶୀ ବାଲେ କହ୍ନେୟା ମୋରେ। ଆଚ୍ଛା। ଓ ବଂଶୀ ବାଲେ କହ୍ନେୟା ମୋରେ, ହେ ମୋର୍ ରାଜାର ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ଧୀରେ ଧୀରେ। ହେ ମୋର୍ କାହ୍ନୁର ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ଭଗବାନ ଜାନିଛେ ମୁଇଁ କେନ୍ତା ଅଛେଁ, କେନ୍ତା ରହୁଛେଁ, କେନ୍ତା ଜିଉଛେଁ। ହେ ଭଗବାନ ଜାନିଛେ ମୁଇଁ କେନ୍ତା ଅଛେଁ, କେନ୍ତା ରହୁଛେଁ, କେନ୍ତା ଜିଉଛେଁ। ହେ ପ୍ରଭୁ, କରିଦେ, କରିଦେ ତୁଇ ଗୁଟେ ଚମତ୍କାର। ହେ ପ୍ରଭୁ, କରିଦେ, କରିଦେ ତୁଇ ଗୁଟେ ଚମତ୍କାର। ଓ ବଂଶୀ ବାଲେ କହ୍ନେୟା ମୋରେ, ହେ ମୋର୍ ଧନର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ଆଗୋ ମାମୁ, ଓ ବଂଶୀ ବାଲେ କହ୍ନେୟା ମୋରେ, ବଂଶୀ ବାଲେ କହ୍ନେୟା ମୋରେ, ମୋର୍ ରାଜା ସାଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ ଧନ ସାଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ ଧନ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ଭଗବାନ ଜାନିଛେ ମୁଇଁ କେନ୍ତା ଅଛେଁ, କେନ୍ତା ରହୁଛେଁ, କେନ୍ତା ଜିଉଛେଁ। ଭଗବାନ ଜାନିଛେ ମୁଇଁ କେନ୍ତା ଅଛେଁ, କେନ୍ତା ରହୁଛେଁ, କେନ୍ତା ଜିଉଛେଁ। ପ୍ରଭୁ କରିଦେ, କରିଦେ ତୁଇ ଗୁଟେ ଚମତ୍କାର। ପ୍ରଭୁ କରିଦେ, କରିଦେ ତୁଇ ଗୁଟେ ଚମତ୍କାର। ବଂଶୀ ବାଲେ କହ୍ନେୟା ମୋରେ, ବଂଶୀ ବାଲେ କହ୍ନେୟା ମୋରେ, ମୋର୍ ଧନ ସାଙ୍ଗେ ମୋର୍ ମୁଲାକାତ କରିଦେ, ମୋର୍ ରାଜା ସାଙ୍ଗେ ମୋର୍ ମୁଲାକାତ କରିଦେ, ମୋର୍ ସୁନା ସାଙ୍ଗେ ମୋର୍ ମୁଲାକାତ କରିଦେ, ମୋର୍ କାହ୍ନୁ ସାଙ୍ଗେ ମୋର୍ ମୁଲାକାତ କରିଦେ। କଥାରେ ପଚରାମି ବୋଲୁଛେଁ। ଆଗୋ ମାମୁଁ, ଏ ନନ୍ଦ ସୁତ କଜଲ ପାତି, ହେ ନନ୍ଦ ସୁତ କାଳିଆ ହାତୀ। ଆରେ କହିଦେବ ମତେ, କହିଦେବ ମତେ, କହିଦେବ ମତେ। କାଣା? କହିଦେବ ମତେ ପୁରାଣ ରୀତି, ନନ୍ଦ ସୁତ କାଳିଆ ହାତୀ, ନନ୍ଦ ସୁତ କଜଲ ପାତି। ବାବୁ କହିଦେବ ମତେ, କହିଦେବ ମତେ, ବାବୁ କହିଦେବ ମତେ ପୁରାଣ ରୀତି, ନନ୍ଦ ସୁତ କାଳିଆ ହାତୀ। ମାମୁଁ ଗୋ, ଏ କଂସ ଧନୁ ଯାତରା କଲା, କହିଦେବ ନନ୍ଦର ବଲା ଗୋ, ନନ୍ଦର ବଲା। କଂସ ଧନୁ ଯାତରା କଲା, କହିଦେବ ନନ୍ଦର ବଲା ଗୋ, ନନ୍ଦର ବଲା। ଧନୁ ପୂର୍ବ ଜନ୍ମ କେ କରିଥିଲା ଗୋ, କେ ହେଇଥିଲା? ଧନୁ ପୂର୍ବ ଜନ୍ମ କେ ହେଇଥିଲା ଗୋ, କେ ହେଇଥିଲା? ଏ ବାବୁ କହିଦେବ ମତେ ପୁରାଣ ରୀତି, ନନ୍ଦ ସୁତ କଜଲ ପାତି, ନନ୍ଦ ସୁତ କାଳିଆ ହାତୀ। ମତେ କହିଦେବ ବାବୁ ପୁରାଣ ରୀତି, ନନ୍ଦ ସୁତ କଜଲ ପାତି। ବାବୁ ଗୋ। ହଁ ମାଇଁ ଗୋ। ଯେନ୍ କଂସ ଧନୁ ଯାତ୍ରା କଲେ, ହଁ। ସେ ଧନୁର ପୂର୍ବ ଜନ୍ମ କିଏ ଥିଲା ଯେ ବାବୁ, ମତେ ଟିକେ ବୁଝେଇକି କହ। ଆଚ୍ଛା, କଂସ ଯେ ଧନୁ ଯାତ୍ରା କଲା, ହଏ। ତ ସେ ଧନୁର ପୂର୍ବ ଜନ୍ମ କିଏ ଥିଲା? ହଁ ପିଲା। ସେ ଯେ ଧନୁ ହେଇଥିଲା, ନାଇଁ କି? ହଏ। ଆଚ୍ଛା, ଇ କଥାଟା କହିଲେ ବାବୁରେ, ଟାଟ୍ ଖୁଲବେ ବଜରା। ବୁଆ ଚୁମା। ଚୁମା, ଚୁମା ବି ଦେବେ, ଧୁମା ବି କରବେ। ଏ ନନୀ। ହାଁ? ଘରର ବାଟକେ ନୁହେଁ ମାରବ। ହଏ। ହେ ଘରର ପିଣ୍ଢାନୁ ଠିଆ ହେଇକରି ବୁଆ ଚୁମା ନେବାର ସପନା ଦେଖିଲେନ। ଚୁମା ନେଉଛନ୍। କାଣା ସିନେ ହେବ? ଆଗୋ, ପହେଲା କହିଦିଅ ତ ଗୁଟେ ଚୁମା କାଣା, 100ଟା ଚୁମା ଦେମୁ। ଯେ ହେଲା ଜବାବ ହେଲା। ଠକୁଛୁ। ଆମର ମନ। ଯେ ହେଲା ତ। ଆମର ମନ। କାଣା ହେଲା ନାଇଁ କହବାର ତାହେଲେ, ହେଲା ତ କାଇଁ କହି ଯାଉଛ? ପହେଲା ତମେ କହ ନ। ଆଗ ଶ୍ରୀକୃଷ୍ଣ ବଳନ୍ତି ନାରୀ ରତନ, ଆର୍ ବୁଝାଇ କହିବି ଧନୁ ଜନ୍ମ ବିବରଣ। ଅଷ୍ଟବକ୍ର ଋଷି ସାହାଯ୍ୟ ଅର୍ଥେ ବାଉଁଶ ବାଡ଼ି ଧରିଥାନ୍ତି ହସ୍ତେ ଗୋ, ଗଙ୍ଗା ସ୍ନାନକୁ ଗଲେ। ଆର୍ କୂଲେ ବାଡ଼ି ଥୁଇ ସେଇ ତପି ସାଇଁ, ଆର୍ କୂଲେ ବାଡ଼ି ଥୁଇ ସେଇ ତପି ସାଇଁ, ସ୍ନାନ ସେ କରୁଥିଲେ ଗୋ ସଜନୀ, ଶୁଣ ତୋର କର୍ଣ୍ଣ ବିଲେ। ଶୁଣ ତୋର କର୍ଣ୍ଣ ବିଲେ ଗୋ ସଜନୀ, ସ୍ନାନ ସେ କରୁଥିଲେ। ବାବୁରେ, ଅଷ୍ଟବକ୍ର ଋଷି ବୋଲି ଗୁଟେ ଋଷିଟେ ଥିଲା, ଯେ ଅଷ୍ଟ ବଙ୍କା, ସେ ବଙ୍କାଟେ କାଟେ। ଛାଡ଼ ନାଇଁ, ଭଲସେ ଚାଲି ବି ନି ପାରତେ ଯେ, ଗୁଟେ ବଉଁଶ ବାଡ଼ିଟେ ଧରଲେ ଯାକ ସେ ଚାଲି ଚାଲି ଯାଇ ପାରୁଥିଲା। ସଖା, ସେ ବଉଁଶ ବାଡ଼ିକେ ଧରିକି ଚାଲି ଚାଲି ଯାଉଥିଲା, ଯେ ନଦୀର ଖଣି ଥୁଇ ଦେଲା ଆର୍ ନଦୀକେ ଗାଧି ଗଲା। ତ ଇ ସମାଜରେ କାଣା ହେଇଛେ ବାବୁରେ? ସଖା, ଆଗ ଅଙ୍ଗାର ପର୍ଣ୍ଣକ ନେତ୍ରେ ଦେଖିଲା, ଉପହାସେ ବାଡ଼ିକୁ ଘେନି ଗଲା, ଆର୍ ନଦୀରେ ତାକୁ ଦେଲା ଭସାଇନ। ଅଷ୍ଟବକ୍ର ଋଷି ସ୍ନାନ ସାରିଣ ଗୋ, ନଦୀ କୂଲେ ଉପଗତ। ଆର୍ ବାଡ଼ିକୁ ନ ଦେଖି ହୋଇ ଅତି ଦୁଃଖୀ, ଆଗ ବାଡ଼ିକୁ ନ ଦେଖି ହୋଇ ଅତି ଦୁଃଖୀ। କ୍ରୁଦ୍ଧ ହେଲେ ଜର୍ଜରିତ ଗାଳି ଦେଲେ, କିଏ ନେଇଛି ବୋଇଲେ। କିଏ ନେଇଯିବ ଇନେ ଗୋ ସଜନୀ, କିଏ ନେଇଯିବ ଇନେ। ତ ଯେତେବେଲେ ଋଷି ସେ ବଉଁଶ ବାଡ଼ିକେ ନଦୀ ଖଣି ଥୁଇ ଦେଇଛେ, ଅଙ୍ଗାର ବର୍ଣ୍ଣକ ଦେଖି ପାରଲା ଆର୍ ଉପହାସ କରି କରି ସେ ବାଡ଼ିକେ ନଦୀକେ ଫିକି ଦେଲା। ଯେତେବେଲେ ସେ ଋଷି ସ୍ନାନ ସାରିକରି ବାହାରଲେ, ଦେଖିଦେଲେ ଯେ ବାଡ଼ି ନାଇଁ ନ। ବୋଲେ ସେନୁ କେନ୍ତା କଲେ? ରିସ୍ମି ହେଇଗଲେ। ରିସ୍ମି ହେଇଗଲେ। ହଁ, ପ୍ରଚଣ୍ଡ ରାଗ ଯେତେବେଳେ ହେଇଗଲେ, ଆଗ ଋଷିଙ୍କର ରାଗ ଦେଖିଣ ବରୁଣ, ଭଜରେ ହୋଇ ଅତି ଛନ ଛନ, ବାଡ଼ି ଆଣି ଋଷିଙ୍କ ହସ୍ତେ ଦେଲେ। ଅଙ୍ଗାର ପନ୍ନଗ ଫିଙ୍ଗିଥିଲା ବଇଲେ ଗୋ, ଇନ୍ଦ୍ର ସୁତକୁ ସେ ଚାହିଁ। ଆର୍ ଋଷି ଦେଲେ ଶାପ୍ୟରେ ଅଲାଜୁକ। ଯାଅ ଏବେ ଧନୁ ହୋଇ ତତ୍କ୍ଷଣ, ଅନ୍ୟଥା ନ ହେବ ପୁଣ। ଅନ୍ୟଥା ନ ହେବ ପୁଣ ଇନ୍ଦ୍ରଯାନ, ଅନ୍ୟଥା ନ ହେବ ପୁଣ। ଯେ ସେ ଅଙ୍ଗାର ପନ୍ନଗକେ ଅଭିଶାପ ଦେଲେ ଅଷ୍ଟବକ୍ର ଋଷି, ତୁଇ ଯେନ୍ ମୋର୍ ଉପହାସ କରି ବାଡ଼ି ଫିକିଦେଲୁ, ତୁଇ ଆର୍ ଧନୁ ହେଇଯା ବୋଲେ। ସଖା, ଯେ ସେନ ସେ ଅଙ୍ଗାର ପନ୍ନଗ କାଁ ବଏଲା? ଅଙ୍ଗାର ପନ୍ନଗ କିଏ? ଇନ୍ଦ୍ରର ତାର ପୁତ୍ର। ସଖା, ଆଗ କର ଯୋଡ଼ଇ କହ ଇନ୍ଦ୍ର ସୁତ, ପ୍ରତିକାର କହ ହେ ତପୋବନ୍ତ। ଆର୍ ଋଷି ବୋଲେ ତୁଇ ଧନୁ ହୋଇଥିବୁ, ଆମେ ଏ ଧନୁ ନହୁଷକୁ ଦେବୁ। ନହୁଷ ବୋଲେ ରାଜା, ଆମେ ଏ ଧନୁ ନହୁଷକୁ ଦେବୁ। ଧନୁର ବଳ ହେବ ଅପରିମିତ, ଏ ଧନୁରେ ସାଧିବ ଜଗତ ଯେ ସେ ଭୁଜ ବଂଶରେ ଜାଣ। ଆର୍ ଧନୁକୁ କେହି ପୁହି ନ ପାରିବେ, ଆଗ ଧନୁକୁ କେହି ପୁହି ନ ପାରିବେ, ପୂଜା କରୁଥିବେ ଜାଣ ଇନ୍ଦ୍ରଯାନ। ଆବର କହୁଛି ଶୁଣ, ଆବର କହୁଛି ଶୁଣ ଇନ୍ଦ୍ରଯାନ, ପୂଜା କରୁଥିବେ ଜାଣ। ତ ଇମାନେ କହେଲେ ଯେ ତୁଇ ଧନୁ ତ ହେଇଗଲୁ, ଆମେ ଧନୁ ଇ ରଜାକେ ଦେମୁ ବୋଇଲେ ଭୁଜ ବଂଶରେ। ତ ସେ ଜାଗାରେ କେନ୍ତା ହେଲା ସଖା? ଆଗ ଭୁଜ ବଂଶେ କଂସ ଜାତ ହୋଇବ। କଂସ କେନ୍ ବଂଶେ ଜାତ ହେଇଥିଲା ବୋଇଲେ, କଂସ ଜନମ ହେଇଥିଲା ଭୁଜ ବଂଶରେ। ଆଗ ଭୁଜ ବଂଶେ କଂସ ଜାତ ହୋଇବ, ଧନୁ ପୂଜି ଧନୁ ଯାତ୍ରା କରିବ, ଆର୍ ଡକାଇଥିବ କୃଷ୍ଣଙ୍କୁ, ଧନୁକୁ ଭାଙ୍ଗିବେ କଂସ ପ୍ରାଣ ନେବେ। ଆଗ ଧନୁକୁ ଭାଙ୍ଗିବେ କଂସ ପ୍ରାଣ ନେବେ। ମୁଖ୍ୟ ହେବୁ ସେବେ ଲୋକକୁ ଇନ୍ଦ୍ରଯାନ, ନିଜ ରୂପ ହେବୁ ପୁଣ, ନିଜ ରୂପ ହେବୁ ପୁଣ ଇନ୍ଦ୍ରଯାନ, ନିଜ ରୂପ ହେବୁ ପୁଣ। ଯେ ଭୁଜ ବଂଶେ କଂସ ଜନମ ହେବା, ଧନୁକେ ପୂଜା କରବା ଆର୍ ଧନୁ ଯାତ୍ରା କରବା। କୃଷ୍ଣ ଆସବେ, ସେ ଧନୁକେ ଭାଙ୍ଗବେ ଆର୍ କଂସ ପ୍ରାଣ ନେବେ। ସେ ସମ୍ୟାକ୍ ମୁକ୍ତି ହେବୁ ବୋଇଲେ। ଆଗ ଏମନ୍ତ ଧନୁର ସମାଚାର ଜାଣ, ବାଉଁଶକୁ ଫିଙ୍ଗି ଇନ୍ଦ୍ର ନନ୍ଦନ। ଭୁଜ ବଂଶେ ଧନୁ ହୋଇନଥିଲା, ସେ ଧନୁରେ କଂସ ଯାତରା କଲେ ଗୋ ହୀନ ଶ୍ରୀବତ୍ସ କହଇ। ଆର୍ ଗାୟକ ରତ୍ନହାରରେ ଏ କଥା ରହିଛି, ଆଗ ଗାୟକ ରତ୍ନହାରରେ ଏ କଥା ରହିଛି। ହରିବଂଶ ପଦ ଏହି ସୁଜ୍ଞ ଜନ, 72 ପୃଷ୍ଠ ପ୍ରମାଣ, 72 ପୃଷ୍ଠ ପ୍ରମାଣ ସୁଜ୍ଞ ଜନ, ହରିବଂଶରେ ପ୍ରମାଣ। ସଖା, ଯେନ୍ କଥା କହେଲେ ହରିବଂଶର ପଦ ଯେନ୍ ଅଛେ ଗାୟକ ରତ୍ନହାର, ସେ ହରିବଂଶର କଥା ହେଲା ବେଲେ ମାଇକେ ଟାଟ୍ ଖୁଲ ବଲ। କାଁ ବୋଲଛ? କାଁ କାପ୍ କାପ୍ କରଛ? ମତେ ନି ଲାଗଲା।